一次我不愿意做两份事情，我不增加他来一次我不给一次我告诉你说哎妈妈听到这个什么有นี่ดีเนี่ยมาดูเว้ยบ่เนาะอมารู้หลูวาทนาရှင်แฟชั่นดีไซเนอร์ฤทธิ์ทีนี้ก็ทุรุจ๊ะจ๊ะนี่แท้พี่รออะคาเดมี่สุไปได้เฉยมาอมาปฐมาอุซงย่าล่ะဖြစ်တဲ့အတွက်อมาဘယ်လိုတိုင်းဘယ်လိုတိုင်းမသိဝမ်းသာတယ်ကမဖလာပါကမဖလာဇာကမှာရခဲ့တာပါဇာကားထဲမှာတော့ဟိုပါဟိုရှေးခေတုံးကဥတင်တယ်ရေးတဲ့ဝိထုကပေါ့နော်ဟိုရှေးခေတုံးကဝိစားစင်ဖြစ်တဲ့အတွက်အမားတို့ဒီမြင်ဘူးတဲ့ဒီဇိုင်းလေးပဲလေဟိုရှေးခေတုံးကဝိတဲ့ဒီဇိုင်းလေးပဲဆိုတော့ဟိုဘယ်လိုပြောမလဲသူကဆင်းရဲတဲ့အခန်းနေပါမယ်အဲဆင်းရဲတဲ့အခန်းနေပါမယ်နောက်ပြီးတော့ချမ်းသာမယ်အခန်းနေပါမယ်အဲအဲ့လိုမျိုးတွေရသားဆုံးဒီအဲ့ဆင်းရဲတဲ့အခန်းဒီမှာကြတော့ဟိုအဝိဇ္ဇာကိုချုပ်ပြီးတော့အသစ်ဖြစ်နေတော့မမတို့ကစုပ်အောင်ပေါ့နော်စုပ်အောင်အဲ့လိုမျိုးဟိုနာနာဟွာလောက်ရတာပေါ့နော်ဆင်းဆရာကိုလည်းတိုင်ပင်ရတာပေါ့ဆရာပကြီးစိုးမိုးရဲ့ဒီလမ်းညွှန်မှုတွေနဲ့လည်းအများကြီးပဲဆရာအသေးစားကိုပဲပြောတယ်ဒီဇကအရေးကြီးတယ်ဝိဇ္ဇာအရေးကြီးတယ်ဆိုအဲ့နဲ့နေ့ကိုငါသမင်ပေးတာဆိုပြီးအဲ့လိုမျိုးပေါ့နော်ကနားဒီစုကိုပေးမယ်လို့လည်းမသိဘူးတော့ကိုကျညာထားတာလေးစုကိုပေးတယ်လေးစုပြီးသွားပြီဆိုတော့ไอ้มันไม่ทําอะไรก็ทําไปเดี๋ยวเนี่ยก็ยอมไม่ได้อ่ะเปล่าอ่ะถ้าเราดีเนี่ยมามีวีดีโอเนี่ยมาขอจริงๆพวกนี้ใกล้หนีเลยพวกเนี่ยดีไซน์นี่เนี่ยเสร็จแล้วเนี่ยถ้าต้องทําดีตัวเนี่ยเออไอ้เราก็จะรอโหดาวินเนาะผู้ที่อ่ะထပ်ပြီးတော့ငါထပ်ပြီးသွားပါမယ်လို့ကြားပေးပါဦးပြောချင်ပါတယ်